ମାର୍, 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 ମାର୍ ରେ ମାର୍, ୱାନ୍ ଟ୍ୟାପ୍। ହାରିଗଲି ରେ। ଗେମ୍ ଖେଲି ଖେଲି ରାଗ ଲାଗଲା ନ ବୋ। ଚାଲ ରାମ ଖେଲି ଯିମା। ନେ, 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 ନେ। କାଁ ରାମ ଖେଲି ଯିମା? ରାମ ପାଜି, ଚାଲ ଯୋ ଖେଲି। ଯୋ। ଗଦ୍ୟା ଘର ବୁଢ଼ା ଉଠଥିବ ନି ଯୋ। ଯୋ, କିଛି ନି ହୁଏ। ମୁଇଁ ଜାନେ, ତମର ରିସ୍କ ମୁଇଁ ନେମି, ଚାଲ। ଜଣେ ଜଣେ 10 10ଟା ହିସାବେ। କିଏ ଗୁଟେ ଅତକା ନେଲ ର, ଦେଖିଲି। କିଏ ଗୁଟେ ବି ଯଦି ଅତକା ନେଲ ବେଲେ ଦେଖୁଥ। କିଏ ଗୁଟେ ବି ଖାଲି ଅତକା ନିଅ, ଦେଖବ କେନ୍ତା ଖରାପ ହେବା ଆଜି। ଏ କପାଲୁ। ଏ, ତଲା କପାଲୁ। କାଁ ବୁଝିଲେ ଯାଇନ? ଏ ଦେଖିନି ବାରା, ଖଜୁର କେତେ ଫଲିଛି ଯେ। ରୁଆ ଥା, ଖଜୁର, ପାନ୍ ଖଜୁର ବୁଝି ଦେଖ, ତଲା କପାଲୁ। ତୁ ଏଟା ନ ପଲେଇ ଆ। ବାଃ, ଆଦରେ କେତେଟା ଆମ୍ ଫଲିଛେ ରେ। ଏ ଆସ, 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 ଆସ। ଆସ, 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 ଜଲଦି ଖାମା, ଆଜି ରେସ୍ ଖାମା। ପୁରା ମୁନେ ମୁନେ ନେମା। ମୁନେ ନୁ କଣ? ଗୁଟେ ଗୁଟେ କଥା ଶୁଣ ପହଲା ସବେ। ଏ ସାଲା କପାଲି। ଗୁଟେ ଗୁଟେ ଖାମା, ଆଚ୍ଛା, ଜହନି, ଜହନି, ଗୁଟେ ଗୁଟେ। ଗୁଟେ ଗୁଟେ କାମ କରୁଁ, ଆଚ୍ଛା, ଜହନି ଗୁଟେ ଗୁଟେ ଖାଉଁ। କାଏଁ କି ଏଛା ରହେବାର୍ ଅଛେ, ବୁଢ଼ା ହେବାର୍ ଡର୍ ରେ। ବୋଇଲେ କେଲକା ଆମେ ଖାଏମା ଯେ, କେଲକା ବୁଢ଼ା ବୁଢ଼ୀ ନାଇଁ ଆସନ୍ କେଲକା ସମାରେ। ଏଟା ତୁଇ ଛୋଟ ଗଛଟା ନେ ସବୁ ଖେଇ ନେଲା। କେଲକା ଇ ବଡ଼ ଗଛଟା ଖା। କେଲକା ବୁଢ଼ା ହେବାର୍ ଡର୍ ନେ ତ ଗଛ ଚଢ଼ମି, ମୁଇଁ ଚଢ଼ମି ହେଲା। ଡର୍ ନାଇଁ। ଇଟା କେନ୍ ସଲେ ଅନ୍ ଯେ ସଲେ, ଇଟା ହୁଟା କରି ପଲେଇଛନ୍ ସଲେ। ସେ ଟିକେ ଖାଲି କିଏ। A few moments later. ଇନ କାଣା ନିକଲୁଛ ଗୋ? କେନ୍ କେନ୍ ଗାଈ ଛୁଆ ଯେ ଆମର ସବୁ ଆମ୍ ଖେଇ ନେଲେ ନ? ସାଡ଼େ ସବୁ ଆମର ଆମ୍ ଖେଇ ନେଲେ, ବସି ଯା, ଜଲଦି ଯାଅ, ଏନକୁ ଦେଖାବ ଯାଅ। କାଁ କରବୁ, ନାଇଁ ଦେଖଲି। ରହ, ସଲେକୁ ଦେଖମି କି କିଏ ଅନ୍ ଯେ ଆସି ଦେ। The next day. Hello. କେନ ଅଛୁ, ଆ? ସବକୁ କହିଦେ, ସଭେ ଆସ। ହଁ। ଇନ, ହଁ, ଇଟା ଲିମ୍ବ ଗଛ୍ ତଲେ ବସି ଯା, ଜଲଦି ଆ। ଜଲଦି ଟିକେ ଦେ। ହଁ, ରଖୁଛେଁ। ସେ ମାଖନୁ କେନ୍ତା ନେଲା? ତାକର୍ ଛେଲ୍‌କେ ହସ୍ପିଟାଲ ନେଇଯାଅନ୍। ଇଏ ଛେଲ୍‌କେ ମାରିଗଲା ରେ, ଚାଲ ଯିମା ଆମେ। ସ୍ୱାଧୀନ, ଚଢ଼। କପାଲି, ତୁଇ ଚଢ଼ବୁ? ମୁଇଁ ଚଢ଼ି ନି ଜାନେ। କାଲୁ, ତୁଇ କା ଚଢ଼ବୁ? ହଁ, ଠିକ୍ ଅଛେ, ଚଢ଼ୁଛେଁ, ହେଲେ କେତେ ଖରାପ ଭାବବୁ। କତିଆ ବୁଢ଼ା ହେଲେ କହବ। ହେଁ? ଇ ସଲେ ଅନ୍। ଶଳା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ। ବାଡ଼ି କେ। ବାଡ଼ିଟା ଠିକ୍ ଟାଇମ୍‌ରେ ପଡ଼ିଗଲା। ଏ, ସେଟା ଗନ୍ଧିଆ ବୁଢ଼ା ଆସୁଛେ କାଇଁ ରେ? ଏ ପଲା ରେ ପଲା, ପଲା, ଏ ପଲା ରେ ପଲା। କାର୍ ଘର୍ ରେ ହେଟା? ଇ ମୁଇଁ ମୋର୍ ଏରିଆକେ ନି ଆଇବ ବଲସି, ଜାନିଛୁ ତ? ତ ଭିଡିଓ କେନ୍ତା ଲାଗଲା? ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବାର ନା ଭୁଲବ।